ວັດດີຄັບພີ່ນ້ອງຄັບ ຂະນະນີ້ຜົມຢູ່ເທິງພູຖ້ຳທອງນະຄັບ. ມື້ນີ້ມີໂອກາດໄດ້ຂຶ້ນມາຮອດພີ້ ມາຄົນດຽວ ກໍເລີຍງຽບເຫງົາຈັກໜ່ອຍເນາະ ບັນຍາກາດກໍດູງຽບເຫງົາ. ເບິ່ງວິວທາງພຸ້ນ ທາງຕຳບົນນາແວງ ທ້ອງຟ້າເນາະຄັບ ຂອບຟ້າ ຂອບຟ້າ. ເນື່ອງຈາກການເຂດແດນເນາະ ເນື່ອງຈາກການເຂດແດນທີ່ຊີ້ຊັດຕາມພິກັດ ທຳໃຫ້ ຍອດພູເນາະ ເທິງພູນີ້ເປັນເຂດຂອງຕຳບົນນາແວງນະຄັບ ກໍເລີຍເກີດການບໍ່ສົມດຸນໃນການບໍລິຫານງານຕ່າງໆເນາະ ໃນເລື່ອງຂອງ ກິດຈະກຳ ທາງປະເພນີຫຍັງຕ່າງໆເນາະ ທຳໃຫ້ເກີດການບໍ່ລາບລື່ນເກີດຂຶ້ນນະຄັບເນາະ ແຕ່ທີ່ຜ່ານມາ ກໍຈະມາຄົນດຽວກໍເລີຍບໍ່ຄ່ອຍ ຈັກ ຖືວິສາສະເຂົ້າໄປບັນທຶກພາບໃນຈຸດທີ່ສວຍງາມກວ່ານີ້ວ່າຊັ້ນເຖາະ. ກໍເລີຍໄດ້ສ່ຳນີ້ເນາະ ນ້ອງ. ໂອ້ ໄດ້ສ່ຳນີ້ກໍຖືວ່າຄັກແລ້ວລະ. ຜົມກໍບໍ່ໄດ້ມາຈັກເທື່ອ ຕັ້ງແຕ່ມາຫາເຫັດກັບພຸ້ນ ຈະຢູ່ແຕ່ໃນປ່າພຸ້ນນະ ແຕ່ຢູ່ໃນປ່າ ບໍ່ໄດ້ຂຶ້ນມາຮອດຍອດພູຈັກເທື່ອ. ເປັນບຸນລະມື້ນີ້ ໄດ້ມີໂອກາດຂຶ້ນມາ ໄດ້ຖ່າຍໄປຝາກພີ່ນ້ອງທາງໃກ້ທາງໄກໄດ້ຮັບຊົມນຳກັນ. ຂອບຄຸນຫຼາຍໆຄັບພີ່ນ້ອງຄັບ ຂອບຄຸນມາກໆເລີຍ. ບັນຍາກາດກະມີເມກມາກ ແຕ່ກະແດດຮ້ອນນະຄັບ ມື້ນີ້ແດດຮ້ອນເໝືອນເດີມ. ພວກຫາເຫັດນີ້ກະວິນເຕີບຢູ່ດອກ. ດຽວຈັ່ງເຄື່ອນໄປທາງໜ້າອີກ ຈັກເບິ່ງຄລິບ ຈັກຄລິບໜ້າ ທາງພຸ້ນໜ້າຈະສວຍ.